ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ44. ܝܐ ܐܠܗܐ، ܒܢܬܝܬܢ ܫܡܥ ܠܢ، ܒܒܘ̈ܬܢ ܗܘܩܐ ܠܗܘܢ ܐܠܢ. ܦܘܠܚܢܐ ܕܦܠܚ ܠܘܟ ܒܝܘܡܢܝܗܝ، ܒܝܘܡܢ̈ܐ ܩܕܝܡܝ̈ܐ. ܐܢܬ ܒܐܝܕܘܟ ܛܝܦ̈ܐ ܦܘܠܛܝ ܠܘܟ، ܘܢܨܝܒܝ ܠܘܟ. ܥܒܕ ܠܘܟ ܣܪܝܬܐ ܠܡܠܬ̈ܐ ܘܡܪܘܚܝ ܠܘܟ، ܣܒܒ ܠܐ ܒܣܝܦܝܗܝ ܪܬ ܠܗܘܢ ܐܪܥܐ، ܘܕܪܥܢܝܗܝ ܠܐ ܦܘܪܩ ܠܗ ܐܠܝܗܝ. ܐܠܐ ܝܡܝܢܘܟ ܘܕܪܥܢܘܟ ܘܒܗܪܐ ܕܦܬܘܟ، ܣܒܒ ܕܒܣܡ ܠܗ ܠܘܟ ܒܝܗܝ. ܐܢܬ ܝܘܬ، ܐܢܬ ܡܠܟܝ، ܐܠܗܐ، ܦܩܕ ܦܘܪܩܢܐ ܕܝܥܩܘܒ. ܒܝܘܟ ܠܡܠܝܨܢ̈ܢ ܒܬ ܡܚܚ، ܒܫܡܘܟ ܒܬ ܕܫܕܫܚ ܠܩܝܡܢ̈ܐ ܥܠܢ. ܣܒܒ ܠܐ ܒܩܫܬܝ ܒܬ ܦܝܫܢ ܒܗܝܒܝ، ܘܣܝܦܝ ܠܐ ܦܪܩ ܠܝ. ܣܒܒ ܕܐܢܬ ܦܘܪܩܝ ܠܘܟ ܡܢ ܡܠܝܨܢ̈ܢ، ܘܣܢܝܢ̈ܢ ܡܘܢܟܦܝ ܠܘܟ. ܒܐܠܗܐ ܚܩܪܢ ܟܠܗ ܝܘܡܐ، ܘܠܫܡܘܟ ܠܥܠܡ ܒܬ ܫܟܪܚ. ܐܝܡܢ ܟܡܟܡ ܠܘܟ ܘܡܘܢܟܦܝ ܠܘܟ، ܘܠܐ ܦܠܛܬ ܒܚܝܠܘ̈ܬܢ. ܡܘܕܥܪܘܟ ܐܠܢ ܠܒܬܪܐ ܡܢ ܕܫܡܢ، ܘܣܢܝܢ̈ܢ ܣܠܒ ܠܗܘܢ ܩܐ ܓܢܝܗܝ. ܟܐ ܝܗܒܬ ܠܢ ܐܝܟ ܥܪܒܐ ܡܐܟܘܠܬܐ، ܘܓܘ ܛܝܦ̈ܐ ܩܡ ܒܪܒܙܬ ܠܢ. ܟܐ ܙܒܢܬ ܛܝܦܘܟ ܒܠܐ ܡܠ، ܘܠܐ ܡܙܝܕ ܠܘܟ ܒܛܝܡܝܗܝ. ܟܐ ܥܒܕܬ ܠܢ ܠܘܡܐ ܠܫܒܒܢ، ܡܣܚܪܬܐ ܘܠܘܡܐ ܠܐܢܝ ܕܝܢܐ ܚܕܪ̈ܘܢܢ. ܟܐ ܥܒܕܬ ܠܢ ܡܣܠܐ ܓܘ ܛܝܦ̈ܐ، ܫܝܫܬܐ ܕܪܫܐ ܓܘ ܡܠܬ̈ܐ. ܟܠܗ ܝܘܡܐ ܢܟܦܬܝ ܩܡܝ ܝܠܗ، ܘܢܟܦܬܐ ܕܦܬܝ ܩܡ ܟܣܝܐ ܠܝ، ܡܢ ܩܠܐ ܕܠܝܡܢܐ ܘܓܕܦܢܐ، ܡܢ ܩܡ ܕܫܡܢ ܘܫܩܠܢܐ ܕܬܘܠܐ. ܟܠܗ ܐܗܐ ܐܬܐ ܠܗ ܥܠܢ، ܘܠܐ ܢܫܐ ܠܢ ܐܠܘܟ، ܘܠܐ ܕܘܓܠ ܠܢ ܒܩܘܠܘܟ. ܠܐ ܕܥܪܗ ܠܒܬܪܝ ܠܒܢ، ܘܠܐ ܩܠܒ ܠܗ ܦܣܘܥܬܢ ܡܢ ܐܘܪܚܘܟ. ܕܛܒܝܚܝ ܠܘܟ ܒܕܘܟܬܐ ܕܫܩܠܐ، ܘܡܘܟܣ ܠܘܟ ܥܠܢ ܒܛܠܢܝܬܐ ܕܡܘܬܐ. ܐܢ ܢܫܐ ܠܢ ܫܡܐ ܕܐܠܗܢ ܘܦܪܣ ܠܢ ܐܝܕܬܢ ܠܟܣ ܐܠܗܐ ܢܘܟܪܝܐ، ܐܠܗܐ ܠܐ ܬܘܬܫ ܐܗܐ؟ ܣܒܒ ܗܘ ܟܐ ܝܕܥ ܛܫܝܬܐ ܕܠܒܐ. ܣܒܒ ܕܒܘܬ ܕܝܘܟ ܦܝܫܐ ܝܘܚ ܩܛܝܠܐ ܟܠܗ ܝܘܡܐ، ܦܝܫ ܠܢ ܚܘܫܒܢܐ ܐܝܟ ܥܪܒܐ ܕܦܪܡܬܐ. ܪܥܘܫ، ܩܡܘܕܝ ܛܠܬ، ܡܪܝܐ؟ ܦܘܫ ܪܥܝܫܐ، ܠܐ ܟܡܟܡܬ ܗܠ ܐܒܕ. ܩܡܘܕܝ ܦܬܘܟ ܛܫܬ ܠܗ، ܐܢܫ̈ܐ ܕܝܠܨܘܢ ܘܥܝܩܘܢ؟ ܣܒܒ ܕܟܦ ܠܗ ܠܥܦܪܐ ܓܢܢ، ܬܦܐ ܠܗ ܠܐܪܥܐ ܟܣܢ. ܩܘܠ ܗܝܪܬܐ ܐܠܢ، ܘܦܪܩ ܠܢ ܒܚܛܪ ܕܫܦܩܬܘܟ.